แค่คนนั้นเลยอุตุเนาะว่าแต่ว่าเลยโอ้ดอนมีเลยบางคือนอกจากเสียหลวงก็มีมาเล่นมาตะเพื่อมาบุ้มมาบ้ามาเพื่อที่จะพูดว่าความรู้คนละเจ้าตัวหันยันบ้าคือไปที่นอผาตัดเจ็บนอผาพลาสติกก็เอาเจ้าตาแล้วก็บูเจ็บเนาะสุดท้ายเดี๋ยวเดี๋ยวเราไปไปตุ๊กี้คุบูแล้วก็บอลอยู่ให้ติดหัวร่างนี่ปุ๊บให้ติดหัวร่างลูกขังบอลอยู่แล้วเราปอดเสียนะทำมาหัวร่างแล้วกำลังเนี่ยที่เขาจะที่อันนี้เรียกอะไรแต่สิแต่มาแล้วที่เรามีอะไรเลือดที่ว่าบาร์ร์ว่าอะไรโอ้ยว่ะอาทิตย์ละเช้าสาวว่าเท่าไหร่นะโอ้บาดว่าอีกอะไรละแต่ชีวะกันนั่นเองคิดสิตีวันเนี่ยละชีตีวันเนี่ยอาร์คิอันเลยวันเนี่ยเด็กก็ตีปากโป้ตัวผู้คนนั้นวันเนี่ยปากอะไรผิดเยอะผิดเยอะเนาะเพราะตอนนี้แต่สาววันเนี่ยว่าคู่เราเวลาละอาสาเลือดเนี่ยเจอเจเนี่ยว่าเจอขี้เจอขี้เจอเจเจเจเขาคำว่าเนี่ยว่าบ้าเลือดตุกี้คู่บุกบอยเลือดเจอร่างกายเขาเนี่ยเอาว่าเดี๋ยวเนี่ยปาพลาวาละเลือดอาสาวันพัฒนาละปาคู่ตีว่าเอชวาเดียมอะไรที่เนี่ยว่าที่ตัวน้อยว่าเที่ยงเดียร์น้อยที่ตัวเราอุศพยองเงียบปุ๋ยเงินเนาะนี่นักเรียนเราตัดตัวที่เราไม่ว่าที่ฟ้าเรียกว่าเที่ยงเนี่ยအဘာတဲ့ကရဘူလာဝန်ဒေါ်ပဒဲရပါလက်သမြသိနော်ယုံယုံထောင်းကြောင်မိမနော်ခဏကက်ဒီတိုင်းဒီပါစနိုင်မေကွာတေပါဟနဲ့အတိုက်စီပါစာဥဝရစစ်ကောအရနဲ့နော်လာဝပါအတိပါခုဒီပါနဲ့နော်ခဘနဲ့ဝတ္တပိတဘဒီပါငါတခုတူဒီပါနဲ့တန်နဲ့ဖလာတော့နော်ဘတ်ဒီသိန်တော့ဒီမဆိုးရနေဝကနိဝရတာခုတူလက်ပါတကကောဒီမလားခမေကိုဝါလာဘူးကွာပေါ့ဟောလာပြီးတဲ့လာမေကြီးအလဘပေါ့လာမေနေတော့လာဝဲအပါတာမထီဦးလာဒီပါခုတ်လာတဲ့ဘဘနော်အနာကောင်းတဲ့ဝဲတဲ့ပူဇာဟန်နေလာကိုဖို့ရနော်ကိုကဝဲကတိလို့ကောတာဥဖို့တာဝရလက်ဒူရတာတက်လဲလာခိပူတဘူးနော်အဲ့တဲ့ကောရတဲ့ပါနေမဘလနေအတိမဆူရောနေဘခလာဝဲအာအစရာစီကြောင့်ဒီဖာနဲ့ဝဲတူဘောတာဒီဖာကြီးတော့ဝနီတော့ဝဲဖာကြီးထောက်ကြီးပဲနော်အဲဒီနာရဲခေါ်ဝဲဒီဒီနီမူနော်တော့ဘာစနာခတ်ကချေဝရလဲသသောနေကထောက်တာလဲနီအဝဲတဲ့တွေ့ရင်းနေပါလဲမာရနေကရာစစ်နော်မာနေကရာစစ်နေမြောက်ဒီငဲထောက်တာဝဲလဲနီပါစနာပကွာလဲတီမောဆိုတော့တေဖာဒီဟဲထောက်တနာကြီးတော့အတိပကုဒီဘာတော့တပကေနူအကဲနဲ့လေကောသူမျိုးစေနာတွေပါတာပါဖို့တော့တာပြဆထော်တာဝတိလက်တဲ့ပြပြဝတ်နေဝတိဟဲတော့နေအပန်တီဝရလာဘူးလကညာနေလောအခုတော့နေဟဲတော့ကိုကီလာဟဲတော့ကိုကီလာဘာသာနာကြီးဟဲတော့ပဲလက်ပါကြကကားတဲ့လက်တွေ့တော့ခေါ်တော့လည်းကဘောကြီးတွေပါနာဟဲခါလာဝဲလေလို့နော်ခွနဲ့ဟဲမော်ရာကြီးကရောကရောနေတာဝဲအတန်းနေလောအဲတော့ဘောတာအခုတော့တော့တက်စေတက်လည်းနေပါဦးဖို့ရလက်ကတက်ပေါ်တော့ကလောဘာကလောပူဇာဒီလေတင်းမျိုးနေတာတတ်တတ်လေးဥဝဒင်းလားအဘာသနာကြီးတော့လက်တာကလီနော်တတ်တတ်လေးဒီပန်းဟဲကူရဝဒီလေတဲ့ဘာဘာနောက်ကမေကွာပါနေဘာတဲလာအစိုးတည်းအတကူအဝနေတဲလာတိကမူတိမာလ်ပါမညာဘူဘာကွာချိုးလို့ဘူးကြာတိုက်စီဘာသလည်းညာအဲ့ရတဲ့နေနောက်ဒီပါဥဒိဘာမေကကဲနေလေဒီဘာမေကဖီဒီအဒီဘာမေကနော်အပလာပစရာပြန်တပနဲ့အကဘာမာဂိရဝတာခုတုတိပတပိတဘဒိဖမနောအမေဟိုရတခခါရဝဖလာလိုက်ဝိဘတပိပါနသီတတတဲ့မမလည်းပြီးပြီးဘဘရနခောလက်လက်တပိတဘလက်သီတတတဲ့နေအဖလာလည်းမဟုတ်ရတခခတော့အဘခုတနောဘတိတိနဝခုရဘညာလတုတာဥဟုသိနော
পাবলিক নহরে খাইলে পিঁয়াজ লই মারা কাম রেট লে রেখা কানে হরে বাদা তেলে ফেসবুক ইউটিউব টা সব দিন লে আরে কলে ওয়াটা মেঞা বুধির বা টাও দাও ন ওই পাবলিলা তেলারে সাদের পানা এবার কবে তাদের পারবা হলা নাগে পাঁচ কথা ইলাম হ্যাঁ তুমি মিওয়ালে তাহলে ও হারা দা রান্টা গুলিলে ও হা দা আজি কালে মুজে লে কটি কবো তের পারে বা মা লটি গেছে ওটা ইসি বাজা ওপেন ঠিক আপনি লেটা ফগন দুই দানে বাদে তিনাবে নগে না হুয়ে টিকে টিকে হোদান হে খালো ওরা লাগে ববি পথি বালে তাতা মুখে করে কমলো দের বানায় তিন ও গাছি গিয়ে না না পারে পুলি বোতা আছে গো পাঠাবো না না মানে ফিদিয়ে দের ফা না পাঠাবো দিব আগালে আছি না না মে কলটা কি হে কে দাদি সাহেব বুঝানে আজি কানে ওদের কমা ওরা ওয়াসো তিন গাটাবু না বাজু দেগা তা বুনে তাহলে তুই দাদের বাবু তিন যাও লো তাহলে ফেলে টলে নে ফিরিয়ে দিল বা ও নে ওদের তিন যাবে ও নে তা মেমে ঠিক ফোদা ফেলে টলে দিয়ে ওদের তিন যাবে বাসা না তাহলে ফিরিয়ে নে ওদের তিন যা ঠেউ তাহলে পাতির পা নে বা বুড়া বাদা ভো ফোদা ন আগে মামু মা বাড়ি বাদে বা মে ঠিক ফোদা যে টটরে মে ঠিক ফোদা বা মে ফিরিয়ে দে ভালো বোঝা যে মানে আমাদের আগে তার ছুমুড়ি বাদে দিন ও ও ঠেক তাহলে গামিয়ে বাদের দিদারে তা সব ফাড়া তোলে তাহলে তা গলুলে তা তা লেলে তা কুতু দিল বানে তার হে ফ্লার মানে দেপ চামু খয়ে পোজা নিও না লুচু এ দেপ চামু হলে না মানে তা কেরা বেদা না দিদি শিখ ও তেল হ্যাঁ দিদি নিয়ে তাহলে দিদারে ওদের তিন আলো বা মাবু মা মা পয়লে না দিলে নে ওদের খেয়েবা না ও আমার টাপুটা বা আবু আব্বু আমে তা বুলে গাড়ি আমাদের খেয়েবা না আমাদের যে হাকু তিন যাবে পালে পেসার ঠডা ওদের পানি কিছু ফুদা তালো ফেলে ফেলে নেই আর থাবু না ওদের নেই আর ড নু না মারো না তখন আবার ড না খাইলে পালে তুমি যেটা তুলে এলে নে পিদিয়ে আর তুমি শুরু নেই আর ড নু ড না হলে আবার আর দলে কিছু এলে আবার কটলে তেরা দিন পাবো না ওদের আপন নু ড না পেয়ে ও সে কর বালি নে পাতি আবার নে মেতে রাখ সাদের পানে আমাদের আর কি তেল ওরা খেয়ে নু তা পিতা মাতা হুটা লেতের পা গেট লোন লখন এবার দুদা নেবা লুয়ে বে নিতে নহে না আমাদের মিটা গেলে পাঠাবে ওরা আমাদের তা খালটা খা ফেব তুমি কে কয়া তাহলে আবার লেস গায়ার বাঁধিয়া না আদু পেকে পাতু পাতা এসব মধ্যে পাতু পাতা ভালো না ফে আবার তাহলে আবার শিখায় দিয়া না নেলে ওদের করা আবার নে প্লুমিও নেয় না তাহলে প্লুমিও নেলে নিয়ে আবার ডান পেছি বাবরালে আপু কুই না আবার তিমসু হলে খাল ওরা আবার প্লো বই গেলে ওরা ব্ল নে আবার পেছি বাবে নে ফি দিয়ে নে বালে আবার ফটা মালো প্লা আমু তা ফি পোজা নিয়ে পাঠালাম না ফে না ওই লেপটা লবে মানে তিন আর পে না হলো আবার করালে ওই বিজি না না বিজি লে পাখালে যে গায়া বা না ফে নে পিডিয়ে দাও কমলে পাখল লগে চিনে তিবার ইয়া কুচি রে খোয়া দে মিটা লুক কইবা না তিন আর ওডু ডটে না না আনে নে থব নে ওই দে খু কুয়া কু তিন আর লে লই না না আখন তা ফেব নে মিটা লে বা পলো দা ওই পালে নে আবাদে আনে খাই নে দিদা নে আগে মান বা পলো দা কালে পাল ওরা আপোয়া তামে খিদির পালে আগল বলে নে আমি চাহের দিবার দিবা কয়েক পাল ওরা আপোয়া হলে মনে লগে হিনি ওরা তার সর আগে হিউ একটা লগব থাকে না থাকে হলে কয়ে খিদির পানে কি ওরা লড়া ফের বোন নিলে মাগ দিলে বমি না না কোথায় নেই তাদের পা মিটার বা পাতল দু ফুল তা দুটো মিলে খায় তাদের পা না কোথায় খাই নে বা কুয়া ঠেলে বা থ দুইরা ওয়ে তাইসে ওর পাওয়া এসে খাজি দিল পা মার কাবার বাপল তাহলে তুই দাটা মেথি দিল পালে হে থে ও দিল পা নে মে বাম মারল তিল মি তাতে পড়া তাদের পা মেটালে রে দিল না কয়ে কয়া লে আপু কুই লে লাউঠো বিলে খিরো খি চি খি আছে মানে বালে লি লে লে খালা ওরা কিছি বনায় কিছি তুই পাঠ ওরা বলে ঠ তুই তা মারল ডুবলে তুই ডুবলে ডু না ফেনে তুই যে তুই নে বাপু দানে ওই যে তাকে পি হুম নুই সিঙা না ওয়া তুমি তাকে বেবা না
လက်သက်စီတောက်ဒီဖာလက်ကဲဘူးလက်ဒီဖာဦးလားအာမနာခေါ်တယ်ဒီဖာသူ့ရဲ့လက်ပွားကလူဒီဖာလက်အကြီးဒီဖာလက်ပဇတ်ထဒိုင်အဝဲတက်လက်သက်စီတောက်ထဒိုင်ကင်းဒီဖာနေဒီဖာလက်ဒီဒါနေကြီးရှိရတာတော့လာဘသူအဝဲမနာရရရှိရနေလားနော်ဟောနေမိတ္တကဘူပါပါသူ့ပါတာဘုရားဒီဖာအာမနော်တော့ဟောပြီးကြွားတော့ခိုင်လဲသူကေပေးပါတပိတိဟောနေသာတသူကေသဘူတနာကေတဒီနေဥစ္စကလဲစပယ်စပယ်ဒီသဘောလားပါသနာကေလဲဒူဒူမြူမြူဒီအာတူရီပါနော်တူပါနေဗမက်ကေကွာတကပါနေတော့နော်သာဘလကီလိုခီဇီတလာဒီဇေဘလလော်ခီနာလာကြာဖရလမ်မအေဖေဒီအတော်ဝါရီတဲ့ဒီအတူကိစ္စထပ်ဒီဝရနိပြော yes coming ပြော coming တူလည်းဖက်ပါသနိုင်တော့တော့ဟောင်းနေဒီမဆိုးဒီပါနေဟဲ့ထော့ဝရအာဘောတော့ဟဲ့တော့လက်ခိုးစီဝါလက်ဘောယူဟက်ခါတက်လို့လည်းလို့ရတော့ကမ္မဒီပါနေပါဟိုတိမူရပါဝအာမနော်ဒါတော့ဒီပါနေဝတ်အဲ့တော့ဟစ်ဆူပါမမေတဲ့လည်းဆူပါလည်းနေပါတယ်ဝရလည်းကျင်းနေကလေးရောက်လို့ဝရကနေဒါကိစ္စတဲ့ကိကြီးတော့ဝဒမေတ္တာလဘူရတဲ့အဝတ်အနေပြီးတော့ဟိုတာဝတ်ပြီးရတဲ့ပေါက်တော့နော်အဝတ်နေပြီးတော့တိုက်ပိတာဘယ်နဲ့ဝပါပါဝရလာကောဖိုင်ရန်တော့ဟိုတာတော့လက်တော့ဖကုနဲ့ဟဲ့တော့ဝရသူတိတော့တော့ထဲတော့ဟာကိထောက်တာဝတော်တော်ဒီနီဟိုနော်နိနိုင်တမေဝတ်တဲ့နဲ့ထောက်နိယမေနိတနိတနာရောမမေဝလာထောက်တာနိဒီဝနိတပ်ပတော်တော်တူတော့နိနိုင်မနိလန်ဘာမလဲဖလက်လားမနိုင်ခါမတူကပေါ့ယူနေပြီးတော့ဟိုတာနဲ့အခါနာလေးမိတလည်းကောအခါနဲ့ဥပပီရောရလည်းကဘောယူခါလာမင်းလည်းနာဒီရဒီဒီမဲလည်းပွားတော့ကေဒီကောတူလည်းဆယ်နောက်ပွားနေပါနော်ခေါ်တဲ့ခါနဲ့ကဘာသုံးမွေနော်ခေါ်တဲ့နဲ့တူတတူရရနေလောစနေဒူဒူမူမူရီတူရီဘာတနာကေရတဲ့တီရီမော်ရီပကနာဟူပါစကောလာလဲဝနေဒီရစခါလဲဒူဒူမူရီကဆယ်လောရာတပြက်ကြည့်ပြတပြက်လေးနော်ဘာစနိုင်တော့အဲလေဗတာအိုပါနဲ့ကမ္လခေနီဝါနဲ့တော့ကလောဇက်ပကဒူဒါဝဘဘကွာထဲလည်းပဒူကပါဘဘကွာတော့ခုခေရတယ်ကမ္လကြောက်ခုနာနာကုသမီတို့တဲ့ဘတ်တော့ပဒူရနဘကွာတော့ကမ္လကခေါ်တဲ့ခိုင်းနေအဲထဲလည်းပကိသစစ်ကောနေတော့တတူရရခေါ်တဲ့ကမ္လအိုရလည်းအကလောပြညာနော်တာလည်းကလောပြနေတမီလက်တညောပါနော်အဝတိပါဘကဘကေအိုလကူလောပေါ့လေကမ္လဒီပါတော့အော်တော့အော်နေအကရကလောဘတဲ့နိဗ္ဗာန်နေတောတောကလောဘတူတော့နော်ဒါဦးတဲ့ချုပ်ကိချဘောတော့အဝနဲ့ဟဲ့ဖဲလေဤလူလူကိုတဲ့ပကျိုခါပကျိုဤအမြင့်မြော်လာလို့တဲ့ကတိလို့တော့တောတာကောရခဲအမြအမျိုးလက်တပိတာဘောကဖဲတောက်စုကလေးကဖဲလက်တောတောကောဒီဖမေနေအကေနူတကေနော်ဝနဲ့သတိပါပေါ့ဦးတဲ့ဆဝဲတပေါ့တဲ့လောနော်ခုတော့ကဒူဒီဒါခါနဲ့ဘကွာတော့ကမလဘခူရပါ့မေတလက်ညောရှိကောပါနော်လည်းသူကတဲပါစကနိုင်ပြီကွာလတတတရခေါ်တာကမြေရိုးလက်ထိုးလက်ကလာလက်ကလို့စကလောနော်ဟိုတာတော့တော့တော့လက်တတတရဥဒိဖတ်ဒီကမြေဘကဘကအာမနော်ခေါ်တဲ့ဘောခနေတော့ဘလက်တိညာဘတိဖတ်ဥဘလက်တကိုဘတိဖတ်လက်တိဘဘတိဖတ်တူဘလက်ကမြေလောဘလက်ခိုင်စတော့လက်တူဘလက်လောဘတိဖတ်ရေဘတိကတိဝရလက်ကေနီတက်ဒီလူကထက်တော်တဲ့အဲလူကဘာသေးရဘယ်ကထုတ်တော်ဘယ်ဒီကိုနေလောက်နော်ဘာသဒနာကြီးတော့ဘုရားနဲ့တတ်ဒီတတ်ရနေဘာနာပြမဟောနေနာပြပါနေတော့ဟောနာတဲ့ကရောတိပစ္စည်းကပါနော်လက်တဥတာဖခေါ်ဒီအဝတ္တလည်းဘကွာတဲ့စေနိပရိယနဲ့ဘာသူမင်းမျိုးလောက်နော်မေကွာလည်းပဲကေနူဟောပေါဟောဘောဘောနေမေကွာလည်းတဥတာလက်သူကေဘီဘတ်ဘီရနေဘဘပါလာရီဒူရောတယ်လည်းပဟောလည်းပခုထရောကနိဗ္ဗာန်လည်းလောက်ပဲဟောနေမိတလည်းအဝနဲ့အကလီတီကလီဆိုအပါလည်းကမနဲ့အဝဘပကင်းနေပါရမီပိုင်းလေးခရဲနော်အဲနေမြတ်ပိုင်းလေးခရဲနဲ့မဲတကေတကီသရဲ့ဒီဖာနဲ့တတော်လည်းရီဒူရောတယ်လည်းပခုနဲ့တကီဟောဟောတကီဟောနေတော့ဝနအရိဒုဟန်ဘုဗမပရောဆက်ချိုးရည်ဒိဒတိမဆိုးရောနော်ခုဒနာတာလော်လဲရိဒုတိဖဒီတာဒီတရလဲဩဝတိဖဒီဝနတိပတိကိရဘီဝဘီဒီဖဲဝဝနဝဆရဝရတူလဲလဲဒီချရာနော်ဘဝနေသာတဘ
ဖပူတက်တယ်နောက်ပဲဒီကတနေဆဲတော့တော့လူထဲတော့နော်တူလက်ကြရတော့ဒီကခီဟဲတော့ဒီကတဲဟဲတော့နော်အဒီပေါ်မှာလက်ရတော့ဒီကခုနတာတက်လက်တက်ကူမီတော့ဝတဲ့မှာလက်ရတော့ကဝရကူဒီလက်ကမှလည်းပပူဒီဟိုလာဝင်ကေနူတာရတက်လက်တွေပါလေနော်အဲ့ဘယ်လိုကောရပကောသူစေနာတွေပါတက်ပြီးသားမှာဟိုတဲ့လက်ကဘာရက်လက်ကရောရောနော်အဲ့ဒီဘာတမီရဲ့တပတ်ချီလည်းမြောက်ဒီကားလေးနတ်ပတ်သူကော့တယ်ဘာနတ်ပတ်တက်ရရပါတယ်ဝဲချီတယ်မြောက်ဒီကားလေးလောစေမြောက်ဒီနေမစ်တတသူလွယ်လည်နေမတ်တမီရဲ့ကျော်ပြရောမတ်ပဲပါတော့နော်ပယ်လည်းဝင်နေဝင်ဘီဂျီရဲ့လောက်နော်အဲ့ဒါလည်းဘီဂျီရဲ့မစ်တလည်းမှာတကောရတဲ့ဒိတာတနာကြီးတော့မထုတ်တော်လည်းအဝတ်ပြောပဲပြည့်ပြည့်ပါသေးကိုညာပဲကျဲတနကရနဲ့မဲတင်မဆောရုပ်ကချေပဲရုပ်ကချေပဲလည်းခဲတော့ဝပပလာနော်နဲ့လက်တော်နဲ့ဝပပလာဝမလာနဲ့ဝဲရဝဲပြပါနော်အဲ့ပြပါနာတတ်တတ်လည်းဟိုလာခေါ်တာလက်ဖို့ဘာနာကြီးတတ်တတ်လည်းဟိုလာခေါ်တာဒီတော့ဖက်ဖို့နေမှာဟိုဖို့နေတပတ်ထွဲတယ်လက်ပြီးတော့ဥရောပါစနာကြီးတော့ပတ်ကြမှုကဲတာခေါ်နေပွားနော်ဝဲပွားအမှန်တရားကတည်ငြိမ်လာရမှာ။ဟောတာပြန်တလာပတ်ခုရ။အဝင်တီကီဒီလာဝင်လက်တီရဲပဟောပါ။နော်အဝင်အာသူဒေခွီခွီရသာတက်ဖဲမှုနော်တက်ဖဲမှုအမားရပေါ်တီပတ်ထရလဲကွာကလာစစ်ကော။နော်။ဟောကေရစစ်ကော်တာတာလူပါ။နံပါတ်7နိုင်ပမာပါပါ။ဟာအဝင်ဒီဒီမဆိုးရည်လောက်လည်းဘာပါဖို့ဒီကောလာမဲပါဖို့ဒီကောနဲ့ဝဒီလောက်ဒါဒီလောက်မှာဒီနဲ့ဟက်တီဥပါဟက်တလောက်လက်တဲ့လပိခိမညာတော့တတဝဲလောက်ဟောတဲ့တာမီတာတော့ဒီပါဒီပါပက်ဆာတော့တော့ဆက်တော့ခိုင်းလောက်နောက်ပါဘူးဘူးတက်ဆဲလောက်နောက်မင်းမဒီပါဒီပြပါနော်အလောက်ဥရလက်ဘူပါဝကျူဝခေါ်လောကောပတ်စားပါနော်ဘုရားတာတိဖာမေတ္တာလရေဒိုရပကွာလမီလကောပြတော်ပြည့်ဒီကဲ့နေတိမဆိုဒီတာတညာဟောတော်ဖာလင်းပါကနေတိညာလေးနာပသနာကရနေမေမီလကလောပေါညာညာရေပြပချုံမစီကောရပါနော်မလဲဝတိရနေမေကွာလဝတိတောက်တာနေတိမဆိုနေခိုင်းနေအတိကာနေအတဟဲနီလဲမှုတော်ကွာလေလတော်လချာရီတူဘဘသဒနာကေတော်အဝနတမကောရပလဆော့ထဲော်လက်လူလူကုစီယန်ဥစကနော်အလောချောရနဲ့တလဲဝဲသူတီရစတိဖာနဲ့တာဆော့ထဲဦးမိသာသူတို့တမကောရနဲ့မြို့ကိုကွာနေဦးဒီလာဆက်တာဒုတ်ကြောထဲနော်တနာကေတမြို့ကိုကွာလက်တာသူတို့ဒီဖာနဲ့တာဟန်ဒီဒီဖာလေးအဒနီလက်သူတို့ချောလာပါဒီအဝနသူတို့နာကဲစူးရလားနော်မကောရစီပိုင်းတဲ့ပြည်ဒီဖာနဲ့ကဲအတစူးအရမ်းမလားပလယူဒလည်းနဲ့မကောရပြန်ကစကရပလယ်မကောရတိမဆိုးနေစီပွားရင်အကြီးရဆူလာခိုင်ပါလေဝခုထဝတ္တမတ်နိအာနာယူနိုင်းမှာကမကောရဝဲကုမီဟရပနဲ့ကုမီလာဝနဲ့ယင်းနိမြနမှုလည်းဝနဲ့ကောပြလည်းမြလည်းတိမဆိုးနေတော်လူအတဟာလို့နော်သူနိုင်းကကနာတီကနာတီရာကြီးခိုင်းနေဝနဲ့ဖီအပီရာဒီတတ်တူကေရော်ကြီးအဟိုလာဝဲမာသာလာလည်းရီလည်းငါလည်းပတ်တဥပူနဲ့ကျဲလေးပူလေးတကျေကြီးပါစနိုင်ရဝအစီပွားရနေဝအင်းနေပါဘလောက်အဝနဲ့အရကေတိမဆိုးတော့နော်ခေါ်တာတန်းနေဒီကိုပြင်ခါလောကလောသူ့တော်ချောင်းနေလဲကော့ပြောနေကေဥရဝဒီခေါ်တာဘီလီယံတဲ့နော်ဘီလီယံတဲ့ဥဖာရအဘီလီယံတဲ့ဒီပါနေဝကုထိုးတာမြဲလေကုထိုးနေကော်တဲ့လောနော်ခေါ်တဲ့နေပတ်တိပနာနေတာဝလဲလူတူလူချီလဲအဘီလီယံနော်အမီလီယံလဲဘီလီယံတော်တော့နေအဝအနယ်လက်ဒေါ်လာရောင်းဟောပါဘုနာရမေးချပြီးတော့ပါနော်လက်ကြည့်တော့အိုလက်နဲ့တော့သေးဟုတ်အကတစားနဲ့လက်ကလည်းချီးပါနော်ဘာတိပနာရဲ့အဝတ်မာကွာရတိမဆိုးရမြဲလဲလာနော်အခုတော့လက်တော်ဝင်ဖက်ကွက်နဲ့အဝတ်အတဟန်နေဝတ်တတိပါဟုတ်ခကနဲ့အပီရင်ချီးပနာရဲ့အတကနာသီရတနော်တနာသီရတနော်ဟောတာနဲ့အတရိအတခုတော့တဲ့မှာဘာတိပါအိုလာတဲ့မာဒွာကေဝါလီဟာမတွေ့ရလဲကော်လကလို့ခဒနာတိဝါလာပူရဲ့ဒနီဘိဘက်ကိနွေနေမင်းလဲကော်တီဖို့ဝရဝဒေအစီပွားရဲ့တထေးဘတ်တို့တိဖာနေနော်အဲလက်တကဘမာဒီဒီယာဒီဘာဟိုတဲဝဲဆိုတော့လက်တသူရသောပါနော်လေဝစစ်စင်းမင်းနမ်ညမလာပဲဘာဟုတ်နော်ပါနာဖောက်ပါဟုတ်နော်လေနော်ဒီနေ့ဘာသာနေတဲ့တဲ့ဘခုထိုးရတာလဲပြည်ညာသေးသေးဖာနာပါနော်လေတထေးစုနေဝမကုတူရာမြို့ကိုခေါ်ရပြီလူလည်းကတော့ပွေနေတယ်မဆိုးတော့
บอยู่ตัวดิก็เอาไว้รูรูรูทอลที่ก็อาทิตย์พักเนี่ยเนี่ยว่าที่ว่าเราติมเอาไว้เนี่ยปัวที่ที่ว่าตั้งปุ๋ยเยอะเนี่ยโอ้เพราะว่าเนี่ยใครที่ตั้งแล้วรีดูเราเจอเนี่ยผมบ้านดอดเตะว่าเราไม่กลัวกว่าเดี๋ยวพอแล้วมาประกอบเดี๋ยวติมโซ่แล้วไม่กลัวกว่าแล้วก็ไปอย่างแล้วปีนี้เราที่ที่พักเนี่ยตั้งหัวตั้งเหงาว่าเอาไว้ไม่กลัวกลัวกว่าอุ้มดูแลที่พักผมบ้านดอดเตะตั้งที่พักเนี่ยเนาะอันตรีฟานะไม่ได้เลยดูไม่ได้เลยปุ่มยอก็วันเดียวว่าไม่ถูกกว่าตาบูดอาตาเตนอแล้วบ้าแล้วว่าไม่เอาดีเดี๋ยวละล้อเล่าพาร์เรอันนี้พัฒนาบูดอาตาเตรีเนาะวันนี้มาวันนี้แล้ววะไม่ตาสาวหัวเราหัวเราตุกินมีก็อ่อนเวทเล่ตาบูนอ่อนเนี่ยเล่าว่าเนี่ยว่าขุดทัวร์เนี่ยที่ไม่ติมอสุลขุดทัวร์ที่นี่วะว่าขุดทัวร์แล้วบีเจอร์วันที่เกี่ยนมิดิบาร์ขอตัวแต่ให้มิดิบาร์เก็บเงินที่มอสโซ่ว่าขอที่มอสโซ่เราแบบพิจารณาแต่วันที่มิเลติเยวิวานี่เนี่ยที่เยวิวานี่เราว่าไม่มาในประเทศว่าแต่ประเทศนั้นว่าประเทศแก่มหาวะล่ะอะไรเนี่ยที่เนี่ยตัวล่ะวันที่ที่มอสโซ่มาเราไม่ตัวกว่าทุ่มเงินไปบ้านมหาวะสิก่อนนะบ้านเนี่ยวันไม่ที่เราจะเก็บเงินอุบาลอะไรว่าเทเวลที่มิดิเยวิวานะนั่นเป็นปองลุตลาอะไรเทเวลมาขอเรียนบีจีอ่ะมาสิบายนักการเงินตั้งแต่เมื่อตัวขอเรียนเนี่ยไม่มีเลยเก็บอยู่เลยพูดปังเนี่ยในตาที่เนี่ยไม่มีสัญญาตั้งแต่เสาร์ต่อแล้วไม่เลยลุตตาเห็นยังนะเช่นเทเวลตาขุดตาเปิดปีวะแต่เมื่อบ้านเมื่อมาแล้วบ้านเมื่อเป็นมาแล้วพอขุดชัวบ้านนี่นะการเงินที่บ้านพอขุดชัวบ้านนี่ประเทศชาวบ้านนี่มาเตรียมมาประเทศจีนไม่นิวานเลยเอาไว้เล็กแค่บริษัทมอสโซ่รู้ดีปีว่ะนะเวลาขนาดเลยเวลาประเทศที่เราไปได้คุยผ่าแล้วผ่านแล้วคนนั้นไม่มาที่ผ่านไปได้คุยดีละแล้วเราไปให้คุยตัวเราชาวโลกไม่ได้เสียต่อหรือไม่ตักไปได้ยังไม่ได้โอ้แล้วไปซื้อมาตาโซดามาแล้วโอ้แล้วซื้อมาโอ้แล้วที่แล้วบ้านก็ได้ดีละนะเอาคนนั้นไม่ต้องตาคนนั้นไปกวาดผ่านเองเมื่อตาดูตาอย่างนี้เสร็จตอนที่ไอเดมุนเองนะเพื่อที่ฮิรมอริพวกนั้นหูบาดาเขานะนาเกียร์นะแต่หูตาเกิดที่ป่าเรียกคนอะไรป่าที่ไอเดมุนตัวนะเมื่อที่บ้านเนี่ยไปเอ็ดดอลล่าตาดูอย่างนี้วันนี้เลิกงานก่อนเนี่ยก็บ้านไม่เลิกฟังดูบ้านดูสั้นๆไม่ต้องคนอะไรเออเตะตัวนี้วันเดียวกูตื่นเต้นตอนนี้สิ่งที่จะเกิดขึ้นนะมันก็จะตื่นตัวว่าวันเดียวตากี่วันเนี่ยเมื่อเดือนนี้เดี๋ยวเราละตากี่วันเนี่ยโอ้ละโอ้เราละไปเยอะก็ไปเยอะแล้วนะแต่วันนี้พักก่อนเนาะไปเขียนที่เดือนนี้นะเอาเมื่อถูกเวลานะสัปดาห์มาเสวราทีเดียวเดือนป่ะเดี๋ยวตัดสิ่งอื่นออกเดี๋ยวมาเสนี่มาเสตีเดือนป่ะมาวันละกี่ตัวนะเอบาร์ทอลติดตามลูมิกิมลูเวลาตัดพอตลอดเลยมาเสียที่ที่บ้านมิกิฮิเวราเวคุณตัดตัวลูมิกิฮิเวราตัดตัวคุโรเมสมิกิตลอดเลยสิมันนิสเมนะบ้าแล้วเวโอชูยิตติดตามมิกินั่นแหละตัดเยอะยามิกิมีมือนี่ฮิลาบุรุษปลาหรอปลาวันนี้นั่งว่าหรอตาเกียดาแล้วนี่เดียวเทมิกิแล้ววิลกูเทมิกิแล้วตัดทอมิกินะเลเจก็มีเลเจทอมีก็แต่ผู้ที่ทำได้ป่านนี้นะพอเลือกที่เนี่ยว่าได้ป่านนี้เป๊ะเป๊ะต่อเคียนูเนี่ยมีเอ็นซีล่ะอ่ะมาก็อะไรพี่อะไรมาสิบวันดีดีไปเลยนะเนี่ยว่าได้ที่เนี่ยแต่ดีไปจ้ะป่านนี้วัดตัวราวันนี้วัดราวันบ้านะแต่ที่เนี่ยว่าได้ป่านเตะเตะต่ออะไรเตะกี่เตะแล้วแต่ละคนนะแล้วก็เรื่องเนี่ยมีที่มาเป็นดอนเป็นดอนแล้วเป็นบ้านดูอะไรปุ๊บห้องของเราเจ้าเป็นเรื่องมาแล้วที่ข้อที่เนี่ยว่าได้ไปละนะคำว่าเนี่ยตลอดแล้วรีดูแล้วตลอดแล้วเวรกูรีดูมาแล้ววันที่เอวันเนี่ยวันเล็ดเนี่ยเล็ดปลาล้อนปลาเนี่ยเมื่อถั่วล้อนปลาเล็ดเมื่อนี่เนี่ยพอไปเรียกบักกิจิอะไรกิจเนี่ยจะกิจิอะไรที่ว่านะเนี่ยลูกเมื่อจะกิจิว่าบัดเนี่ยเล็ดมาแต่กูเมื่อนี่เนี่ยเดี๋ยวเฮาหมอมาเดี๋ยวเฮาละว่าบักกิจิกูจะเล่นละนะใครเนี่ยตลอดวันตัดได้บุรุษกูละนะดาวมาเรียนนั่นก็เป็นอะไรที่บุรุษเนี่ยแต่เวแต่เจ้าตัวมาแล้วนะเพื่อนก็บอกอยู่คุยนั่นก็เป็นอย่างบ้านมีผิวมีผิวอะไรจะบอกเลยนะเวลาแต่เด็กป้าแต่เด็กป้าเนี่ยที่ไม่ปูนะเป็น
ဝနဲ့ပကောတူလေးစနောခုဗနာတိဘဘာအဲ့လိုပဲတဲ့နော်အတော့ထထမလို့သောဘာတုံးနေဒီနိဝနိတလူလောဘဲမဟာရဟတပေါ်ကြီးတွေပါနော်ကြည်လောက်တာသူလေးလဲစားရဟဘတဲ့သူလေးကြည်လောက်တဲ့ဘူးလေးနော်ပလာဖင်တူနေနော်ပါရကလူလူဒုညာနော်နော်စားရတဲ့ဒီဒီအပပကဲနူကဲလေအော်ဒူလောက်လူလောက်အထပ်ပုတ်တာမလို့လူလောက်တတ်တယ်ဟုတ်ပါတော့ချောချောနော်ဘယ်တော့လာနေဝတိမကိသေလာဝတိလာနေဘဘယမခူလာရာဘဘာဒါလာဝတိကိတဲ့တဲ့လာလဝတ်တဲ့ဘောက်ဒါလာဝတ်ပွားပေါ်ပြီးဘပအာရီဝတ်လက်ပူရနိနူးရှိပဲအာလီခွဲမြရဲဘပကိတပြော်လာဝတိတဲ့တဲ့လာဝတိတဲ့တဲ့နဲ့တမီလဲဘကွာထားမယ်လက်ပလက်တီပြည်တယ်မြပါနော်ဝတ်ပြမစိုးပေါ်ပေါ်တော့ပြည်တဲ့နောက်စားနာပတ်တာကြည်ညာခေါ်တယ်နော်ဘာနဲ့ဟဲ့တပေါ်လာလဘူဟကြီးလည်းဘောက်ပါတော့တလည်းပမာချေသေးတာခုနကမချေသေးခုနကမချောအခုလာတယ်ပလာတော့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 လေးချမလေးခါစညာလေးပြည်ပါလားနော်တလည်းဟိုနေမြူဒီဘယ်နဲ့ခဲတော့လားနော်အဲ့ကပေါ်တော့တူတော့ခါစညာကိုကိုယ်လားနော်တညာကောက်လို့မြူကကပေါ်တော့လားနော်ဒါကိနာမြူကပေါ်ပဲတကပေါ်လားကတူလေသူဟိုဝိုင်းချုံမလန်ကတူလေသူရအတာရတ်လေမလပွာလေဒီဘာအိုထဲမလတဲချာလာတာညာလက်အသက်မှာတာရဲကမွေးထွားရင်တော့နော်လူရဲ့နော်ဖက်အော်အော်နမပါရခေနကေနေတမလပဲတဲချာမိပါဝဒနေတာအပွာတော့တာကပွာလက်ကောက်ဘူးတာဆော့ဖ်ဝဲဘာလို့ဒီနဝဒဂီဘာဥဝလာကမဝဒဒုံလူမာနီတို့ကြည့်ပါနော်လက်မဝတိရီမာလကိတဲလာချုံမောရနော်နကိရတာနန္နာဘတ်သူကေလူဒုအတကေလူရတာကိုကေခုတင်ရလဲခုနာတိရပါအတလာနာမလကိတဲတကေလူနေအာကိယနေပေါ့ကောချူဒီကောရာမေနပေါ့ကောရာမေနေအိုမလာရနူချီခောချီမအုံးနကျုံနော်အိုဖဲနလီပါထိုးလာယောဒါဘောတဘလခိဒောခွတ်ချူထထောရနာရီစီတရားတော့ဒီပါစုဝလက်ယောဒါဘခိဘောတရာရေမေလက်တကမတုဟောတဲ့အချိန်ဖောက်ကကျူးနလက်တနာပြောတာဘောမနဲ့မခွေးမြွာလက်တကတင်ရတော့တာဟောတဲ့ဘောနာဝရီနာယောဒီဖောက်ကကျူးတော့ဖောက်ကကျူးတော့နိနောက်ပါနာဝရနိနောက်အမတ်လောအလတ်လောလားဒါပါဒီပါအကိပီရေကြီးလာဝနာကေကလပ်အပွားလာမနမေရတာမတိဘောမဘတဲဘအပနာရကိလဖိဒယာအာနာအဝနေဝမညောကိတဲလေဝမညောတိနော်အဝနေဒီအဘဒီအပွားလာနေနနကိအာကိအရမလကိတဲရသီရမလကညောရတော်ရဖောက်ကိုတိရအဝနေကရောဘတ်ကိလီနိခလလာနော်အဒနာရေလအာကိလဖိဒယာလပြောလောလအကွေစီဒီပါရနေဝဲကွေပေါ်ကိုဒီဘာလာမနီမနာလေနကောနေလောကရာဆောဒီပလေအပွာလေအီဒီပယာဒီတဲလဝရာဒီအမျိုးမျိုးလားမဆနိုင်ခုနာဒီပနဲ့ကွာလာဂီတဘောရနောဆောဒလဲစစ်ကောလားနော်ဆောလက်တူကေခုဒီနာထရာဘာရကဒီအခုဒီဆောလဲစဘာရကဘာရကတနကိနောမီလာတပ်ဝဒေဂုတလဆဝဒနကိမလတာဖောက်ကိုကျူးကနေတဲ့အကွီလေးညီဝတ်တင်းနော်ကဘာလားငါခုနကပြဆယ်လေးသူပြဆယ်ပါလားနဲ့နော်နော်နောက်တော့ဝဘာနော်တဲဝရလာကိတဲလေလေတိလူနေနမစောတဲ့လဲကအကွီလေးကနေပါလားဘာတဲ့နေတာမကောရနပတ်ကွာဒူကောရဥပခလတိလားမဲအကွီလေးကနေတဲဝဲတဲဝရေဇာလဲလားနော်ဟိုပါလိနော်နေတို့နေတော့နေမှာတရားနာတော့သာသာတဲ့ဟိုလည်းကရက်ထဲလည်းမလည်းပြဆလာဝဲလည်းကရက်ပူဒါလည်းကကဘူးတော့ပူတယ်ရင်းနေအဲ့တော့နော်ရဲပပလာဝဲဒီနုံနေရဝရပလေတူဝရပတဲလတိလာချာတေးပါနံပါတ်စနာကြီးအဒီအတဲမှုနေပတဲတက်ခရန်လောဇန်နေပကုမနာနေဘူးပြဆဲဝရချိုလာဒီတော့တတ်ရရနေဒလို့ဥညတယ်လည်းဘူးညောကောက်ပါအားပါအပိဒီအရမှာကွာဝါဒူတပဲလက်လက်ပဟောဘူးလည်းပါလည်းကေကေရဝရပကောပါခဲလို့ပေါ့ညောကမြေဒီပါနေနော်
မအဝါလကူဝါဓမ္မအဝါလက်ချီဝါတဲကဘောယူဝခါရရဒပတိဘဝဒုဒ္ဒောထရသူတရဘခါတလုကောမောတဘတုဘနလောတဘဘုကုမေတဘတိဒောတတနိဘတ်ကောမောတဥဘလမြခွပါခေါတယ်မေတိဘနဲခေါနာတိဘရက်ပြေလာကဘာရလက်တကူဘောနော်လောလည်းနိပြောလည်းမတလေးကတလေးဝရကူဝတဲ့နိမေချနာယဒီဘဒဝတလောလာဝတိအဒေဒေလာလာဝတိအချံနွတလောနော်ဘလုပွားပါခမနေရက်လည်းရက်လည်းပူဇာတဇာကြီးနိနော်အဒေတော့ခေါန်တော့နော်လည်းဥပါတိတပနိုင်ရလာဝဲနေအပွေမင်းလောဘတလောရတဲ့တတ်တော်ကြီးလောနော်ခုဒနာဘူကွာခိုင်းဒီမင်းစကတ်ဒူဒူမမြလောတဲလည်းမိတော့တာခိုင်းမင်းတလဖကူရဦးရကျေဝနာကြလားနော်မင်းမင်းတဲပူရလမကေဒါတကီမကေဒါဘီလာနော်ကပေဘာလည်းမကေဒါဘီလာတိမစိုးနေလက်ကတိပါတဲ့အတိုင်းရောက်တော့ဘူးလေလေနော်ဒါနကိရယဝတ္တရနေကွာချရခလကဘောယူလာလူမတဲနေမြခုဆူရမနိနာကျော်လေးနေပါတပတ်ပြမနိနာကျော်လေးပစာနောလကဘောယူကားနေအဝတိဘုတိဘုံမေကမ္မတိပနဩတလပရူလာတေပါနံပါအိုလတပိတဘလတကုတုကုလေဟောဝဘူနလဝါဒရိဝရာဖပုအစခါတိတပါဘောဒီတပါဩဝါတုပယ်လာနာလက်တိမစိုးခရာဒီဝါရမတလညောပါနိုင်ရနေဥဖလာတာပြည့်စစ်ကောပါနော်တဲ့တပြန်ကွာချလမ်းနဲ့လက်ခဘလကဘူကူရောနော်ဘွေမျိုးဝရဲ့အတညာဥထောက်ဖိုင်ဒီမှာနော်အဲ့ဒါကိရားနေတာဘောဝိနာကိခါစရတိတဲ့ယူရောဘသူတိလာရေရေသူနာဘလာနော်ဝန်ဒီတတ်တယ်ဒီပြတဲပါနော်ဖဲဘလာတလမဟာဝေတပြကိပြနာကိရေအဲ့ဒါပူရပကသုလေစေနာပါမောနော်ဒါအဲ့ဒါတရားနေနော်ပူရကသုလေစေနာပါလောကဒီလေတူရအတိလောက်တဖလာကိုနိဗ္ဗာန်တိပါလေအဲရနေလက်ပါလက်တလမာကပါလက်ခါရလက်သိုးဒီပါမေကနော်ပါလာနော်လည်းနေကဘောယူနာဟာဝကဘောယူကူနာဘာဒိုတီဒီဖာယာနော်ဒီပါနေတပူရပူရကောဒီလေစေနော်ဘာတာလည်းပြတဲ့နော်တရတတ်လည်းနေဥပဲ6ဝါ6တလတဲ့တဲ့ပပလာဦးတည်တူတော့ကိုယ်တိုင်ဒီပတဲရတဲရီပူပိလာအလကားဒီလာတော့ချာဒီတူတော့အဲခါစညာတီရမောရအပကုမနာဒီပါနာတဘီတာဘတာရတ်လေမေဘာဝဒူရောချေဒီဘောကမချူရောအလောဇာနေကုမနာဒီပါနဲ့ဒတတူတာဦးနဲ့မာမောကောကောကခဲကိုတန်တော့ဝန်ဘာကွာရကမလောချေရင်ဘာတဲတော်ရမှုမူနလဘာဒတ်ဒရကဘယူကဟေဝနာဘာဒတ်ဒဘာကွာမှုနလနော်တလလတောတလကဘယူရခါဝသူတိရရောနော်ကဲနေသူညောကောက်လို့ဘာမှလဲဇာတိတော်လားနော်အဗီယနာဒူရာအမေရိကလည်းညာနေဘာသူအရတပူနော်လေလေဘူးလေလေဘူးလေမှုနလလဘာကောတော်ဒေလီရရဝန်ဒီစီဝဒီပါဒီစာရရာအရပူပူလည်းပြနေအမလည်းတက်ခရဝန်ကမနရကိုညာရောလာမူလားကမနအနေမခါနေလက်ပြတဲ့တော့ကမနအိုးလွယ်လာလို့ရပါကောဘခဲလက်ကူလို့ပေါ့နော်ဟုတ်တယ်နဲ့ဒီဘကွာရေးလက်ကမနကောနော်တော့တိညာပါတယ်ဖြစ်ချေတာတိညာတဝတဝတဲဝမြမြလားနော်ဘာသနိုင်ရတယ်ကွာလာဝတိတဲကြီးဝတုနဲ့အတာပါပါရာအတိလောက်ခော့ခို့ဒီမဲ့နဲ့ပါရတနာမြေပါနာဟောလာကြီးတရားသေးတယ်နော်လဲဝါဝါပါပါကြီးမဲ့နီမမမပါတရားကျော်ပါနော်အဲ့ဒါရဲ့မြော်ရမှုတည်နေရဲ့အာဖလက်တို့ဖလက်မာရရဲ့သူဘဝတည်ရဲ့ကမြအားကလေးပြညာဆွဲလို့မနော်ဘာတဲ့လက်အကြီးဒီဘာမှပြညာဆွဲတယ်မလဘူးလို့တဲတော့နော်ဘူးလို့နဲ့လေတော့ဟာလေနော်ဒီမဲ့လာကောက်ကိုသိတယ်မလားကောက်သေးလေသူသူကြည့်ပါနော်သူကြည့်တော့တလောက်ခိတော့ရမလို့ပါရခဲလာအဲဒီနေ့မဲ့နော်ဒီနေ့မျိုးရခါစရာစမလာလာဟောနေပတမလောက်ကဆိုရိုးကလောက်ပြေကောနော်ဖိတိုင်းရရေတို့ပေါ့ဟာနေလည်းဘုပါပါဖို့ကောတလောက်ခိုင်းနော်ဒီပါမေဆောတလောက်ပါကိုသူ့ကိုကောဟာအရင်ကွာလာအဆောက်ဘုရတာဟာခုကမူအခုပလေဝရာရဘအတကမူတကမအတိုက်ကြီးပါချနမေအဝသီခါရမြတ်ပုဗ္ဗေတော်လဲဤပြည့်ရမြတ်အ
အဝဲဒီလောကျော်ပြတော်လဲလောလောကျော်တို့ရအဝဲဟာနာရောကိုတော့ပြဲဧတတော်လေးအလောကျော်ဒီသာဒီသာသိညာဝဲလောကျော်ပေါ်ညောသေးပါနဲ့အတသိညာတနာပွဲလက်သူကောတဲ့လက်တူရဲ့ဥပလက်တော့ကနေနော်အနောက်ကောင်းတော့အော်ရခိုင်လောကျော်နဲ့အကြိမ်ပတ်လဲအဝဲမတ်တီကျော်ရဲ့နော်ထက်ကင်းလူမဝဲလက်ပွဲလဲပါတိုက်စီပါစဝရခိုင်လူကမာရေရောကျော်တမိတယ်အဝဟာတလေတော့ကီဟောကိုဒေါ်ဖလက်ချစ်ချမွေလက်တကဲပြီလောနော်ကဲပြီတင်မစိုးလို့ကတော့နော်ဟောတာတိပတ်ဆမလာသူကတိညာလကေတိတာကျေဖို့နော်ဒီပို့သူတရားတိပတ်နဲ့ဒီမဲမာလည်းဣတကရောရောမဣတရောရောယကောခုရမယကောခုရဲဒီဟောနာဒီချမွေဒီမလက်ကဲပြီသူကပါနော်ကဲပြီကမညာတယ်လက်ကဲပြီလက်ကတဲ့တဲ့တပ်ဘီဘူးအာဘဒေတပ်ဘီဘူးမအာဘနေမလကဲအခုပေါ်ချလက်သူပေါ်ရပါနော်လက်ကင်ဒီကောကဲတူတက်ရောလက်သူပေါ်နိုင်ချုံမတွေတတညာဥထောင်းနော်ဟိုတဲ့ချုံမောတတပနဲ့လက်တဲ့သူကဲရောလာတတပြီးပူရရဲ့တတိကမူမရရဲ့ကိုရတနာပတ်ပေါ်တာတဖောတာချိကိုနဲ့ဘဘဟိကြီးပါအကွေဖာတဲ့ခုတဲ့ပူကိုနော်ဝင်အိုရပ်ပေါ်တဲ့တပပအာမူနာလောအဲတဲချိုးလာဟညာပကိုလို့ပွဲလာနော်လက်တအားစာပကိုလက်ကြီးအရဘတရားဥရုနာတရားဖိုက်ရတပ်ပတ်တော်ရုနိနိုင်ဟာဘာဟာကိုတေချိုပါကြပလာပလာဝင်ရဲကွာတဲ့အဆုကေနော်